गुड मॉर्निंग फ्रेंड्स मु तपन आज हूँ 8 जनवरी बुधवार कौन रही सकाळ गुरुत्वपूर्ण खबर आसनु थरे नजर पकाइबा। ता पूर्व जदि प्रथम थर पर आम चैनल को विजिट करते चैनल वीडियो गोटे लाइक करूँ आउ सब्सक्राइब कर पाखर घंटी बटन को ऑन करूँ। आसनु देखा आज प्रथम खबर चिंता बढ़ाइला HMPV भाइरस मास्क पिंधा को परामर्श देले सरकार। चाइना रे HMPV मामलें भारतर 3 जनक देहरे चिन्हट होईछि। HMPV भूताणु कर्णाटकरू 2 एवं अहमदाबादरू गोटे मामला सामना को आसी। संक्रमित होइथिबा समस्ते हेउछन्ति शिशु। कर्णाटक रे 2 HMPV संक्रमित चिन्हट पर कर्णाटक सरकार एक एडवाइजरी जारी करिसेंती। गहली स्थान में मास्क पिंधा को स्वास्थ्य विभाग परामर्श देइछि। मास्क पिंधिले संक्रमण कमिबो बोली स्वास्थ्य विभाग कहिसेंती। 2001 रे एही भूताणु प्रथमे ठाब होइथिला। एहा कोरोना भली HMPV रे आक्रांत होइथिबा रोगी को साधारणतः काश ज्वर नाक बंद हो जाई थाए। निश्वास व प्रश्वास नेबारे समस्या देखा जाई थाए। 5 वर्षरू कम पिला माने एही रोग रे बेसी आक्रांत होइथांती। एहार एजाए कोनोसी टीका तैयारी होई नाही। परवर्ती खबर इंडिया गेट नाम बदलाई भारत माता द्वारा रखा जाऊ प्रधानमंत्री को चिठी। बीजेपी संख्यालघु मोर्चा रे जातीय सभापति जमाल सिद्दीक प्रधानमंत्री नरेंद्र मोदी को चिठी लिखि दिल्लीर इंडिया गेट नाम बदलाइबा को अनुरोध करिसेंती। से दाबी करिसेंती जे इंडिया गेट नाम को परिवर्तन करी भारत माता द्वारा भाबरे नामित करा जाऊ। एई भली नामित करिबा द्वारा स्तंभरे लिखित हजार हजार शहीद देशप्रेमी प्रति प्रकृत श्रद्धांजलि हेबो बोली से चिठी रे उल्लेख करिसेंती। से चिठी उल्लेख करिसेंती आपणकर नेतृत्व में भारतर 140 कोटी भारतीय भाई और भौणी हृदय रे देश प्रेम तथा उत्सर्गीकृत भावना वृद्धि पाई। आपणक कार्यकाल मध्य मोगल आक्रमणकारी एवं लुंठित ब्रिटिश माने जो भाव में क्षत सृष्टि करथिले ताहार दासत्वर दाग धोई जाइछि। समग्र भारत एथिरे खुशी। आपण निष्ठुर मोगल औरंगजेबंग नाम नामित रास्तार नाम को एपीजे कलाम रोड नामित करिसेंती। इंडिया गेट किंग जॉर्ज भींक प्रतिमूर्ति को हटाई नेताजी सुभाष चंद्र बोस प्रतिमूर्ति मध्य स्थापना करिसेंती। राजपथ को कर्तव्य पथ भाव में नामित करिसेंती। एसबू भारतर संस्कृति सहित जड़ित। से भली दयाकोरी इंडिया गेट नाम को भारत माता द्वारा भाव में परिवर्तन करंतु। से कहिसेंती दयाकोरी मोर प्रस्ताव को विचार करंतु एवं इंडिया गेट नाम को भारत माता द्वारा भाव में परिवर्तन करंतु। परवर्ती खबर 80 वर्षरू अधिक वयस्क होइथिले वार्धक्य भत्ता मिलिबो 3500 टंका। राज्य सरकार पुणी एक निर्वाचित प्रतिश्रुति पूर्ण करने को जाउछन्ती। राज्य में 80 वर्ष किंबा ताठारू अधिक वयस्क वृद्ध व वृद्धा को मासिक 3500 टंका भत्ता देवे। एसहित 80% अथवा एथिरू अधिक प्रतिशत दिव्यांग मानक मध्य सरकार मासिक भत्ता 3500 टंका देवा नहीं निष्पत्ति नहीं। चलित भत्ता चलित मास ठारू लागू हेबो। वर्तमान राज्य सरकार 80 वर्ष किंबा ताठारू अधिक वयस्क व्यक्ति को मासिक भत्ता 1200 टंका देउछन्ती। मुख्यमंत्री मोहन चरण माझी अध्यक्षतार शुक्रवार अनुष्ठित कैबिनेट बैठक में यह निष्पत्ति होईछि। बैठक पर मुख्य शासन सचिव मनोज आउजहा गणमाध्यम प्रतिनिधि को यही सूचना प्रदान करिसेंती। परवर्ती खबर 5 शिल्प प्रकल्पर मंजूरी 23,000 नुआ नियुक्ति संभावना। मुख्यमंत्री मोहन चरण माझी अध्यक्षतार अनुष्ठित होईछि 38तम हाई लेवल कॉन्फ्रेंस अथॉरिटी बैठक में रिफाइनर और पेट्रोकेमिकल ग्रीन एजेंसी उपकरण स्टील एंड केमिकल्स बायोटेक्नोलॉजी क्षेत्र में आसीथिबा निवेश प्रस्ताव को मंजूरी मिली। राज्य में 44,793 कोटी 3 लाख टंकार पुंजी निवेश प्रस्ताव अनुमोदन मिली। यह द्वारा आउ 23,005 जन को नियुक्ति सुजोग सृष्टि हेब। एही पुंजी निवेश राज्यर 3टी जिले में शिल्प प्रकल्प हेब। जाजपुर कटक जिले में 2टी लेखाएं और ढेंकानाल में गोटे शिल्प प्रकल्प को मिसाई मोट 5टी शिल्प प्रकल्पर पुंजी निवेश प्रस्ताव को मंजूरी मिली। जहाँ ओडिशा रे शिल्प और आर्थिक भित्तिभूमि को गतिशील कराइबे। उत्कर्ष ओडिशा 2025 में राज्य सरकार पक्षर विभिन्न स्थान में आयोजित रोड शो बेले यही प्रस्ताव आसीथिला। हाई लेवल क्लियरेंस अथॉरिटी बैठक में 5टी शिल्प प्रकल्प को अनुमोदन मिली। परवर्ती खबर कैबिनेट रे सुभद्रा को नहीं बड़ निष्पत्ति। मुख्य शासन सचिव 9 प्रस्ताव में बाजिला कैबिनेट मोहर। शुक्रवार मुख्यमंत्री मोहन चरण माझी अध्यक्षतार राज्य कैबिनेट रे एक गुरुत्वपूर्ण बैठक अनुष्ठित होईछि। लोकसेवा भवन में अनुष्ठित बैठक में 9टी प्रस्ताव को कैबिनेट मोहर मारिछि। खाद्य जोगाण और खाउटी कल्याण योजना एवं संयोजना साधारण प्रशासन और साधारण अभियोग गृह निर्माण और नगर उन्नयन कृषि और कृषक सशक्तिकरण महिला और शिशु विकास शक्ति विभाग प्रस्ताव को कैबिनेट मोहर
ମାରିଛି। ଗତ ବର୍ଷ 22 ଅଗଷ୍ଟରେ ରାଜ୍ୟ କ୍ୟାବିନେଟ୍ ସୁଭଦ୍ରା ଯୋଜନାକୁ ଅନୁମୋଦନ କରିଥିଲା। ମହିଳାଙ୍କୁ ଆର୍ଥିକ ଭାବେ ସଶକ୍ତ ଓ ସେମାନଙ୍କ ପରିବାରକୁ ଆର୍ଥିକ ସୁରକ୍ଷା ଦେବା ପାଇଁ ଯୋଜନାରେ 5 ବର୍ଷ ପାଇଁ ବଜେଟ୍ରେ 55,825 କୋଟି ଟଙ୍କାର ବ୍ୟୟ ବରାଦ ହୋଇଛି। ବର୍ତ୍ତମାନ ସୁଦ୍ଧା ସୁଭଦ୍ରାରେ 1,06,00,000ରୁ ଅଧିକ ଆବେଦନ ପଞ୍ଜୀକୃତ ହୋଇଛି। ଜାତୀୟ ଓ ରାଜ୍ୟ ଖାଦ୍ୟ ସୁରକ୍ଷା ଯୋଜନାରେ ସାମିଲ 80,29,741 ଜଣଙ୍କୁ ପ୍ରଥମ କିସ୍ତିରେ 5,000 ଟଙ୍କା ବିତରଣ କରାଯାଇଛି। ଜାତୀୟ ଓ ରାଜ୍ୟ ଖାଦ୍ୟ ସୁରକ୍ଷା ଯୋଜନାରେ ସାମିଲ ନଥିବା ଅବଶିଷ୍ଟ ଆବେଦନଗୁଡ଼ିକୁ ବିଚାରାଧୀନ ରହିଛି। ସହାୟତା ବିତରଣ ନିମିତ୍ତ କ୍ଷେତ୍ରୀୟ ସ୍ତରରେ କ୍ଷେତ୍ର ଅନୁସନ୍ଧାନ ଟିମ୍ ଦ୍ୱାରା ଗାଇଡଲାଇନ୍ ଅନୁଯାୟୀ ସେମାନଙ୍କ ଯୋଗ୍ୟତା ନିର୍ଦ୍ଧାରଣ କରିବା ପାଇଁ ଯାଞ୍ଚ ମଧ୍ୟ କରାଯାଇଛି। ପରବର୍ତ୍ତୀ ଖବର, ଏହି ଜିଲ୍ଲାରେ ପ୍ରତିଷ୍ଠା ହେବ ମେଡିକାଲ କଲେଜ, ମୁଖ୍ୟମନ୍ତ୍ରୀ କଲେ ଘୋଷଣା। ଗତ କିଛି ବର୍ଷ ମଧ୍ୟରେ ଓଡ଼ିଶାରେ ବିଭିନ୍ନ ଜିଲ୍ଲାରେ ନୂତନ ମେଡିକାଲ କଲେଜ ଖୋଲିଛି। ଏବେ ଏହି ତାଲିକାରେ ଯୋଡ଼ି ହେବାକୁ ଯାଉଛି ରାଜ୍ୟର ଆଉ ଏକ ଜିଲ୍ଲା। ସୋମବାର ମୁଖ୍ୟମନ୍ତ୍ରୀ ରାୟଗଡ଼ ଜିଲ୍ଲା ଗସ୍ତ ସମୟରେ ଏଠାରେ ଏକ ମେଡିକାଲ କଲେଜ କରାଯିବା ନେଇ ଘୋଷଣା କରିଛନ୍ତି। ମୁଖ୍ୟମନ୍ତ୍ରୀ କହିଛନ୍ତି, ରାଜ୍ୟରେ ସମସ୍ତ ଜିଲ୍ଲାରେ ମେଡିକାଲ କଲେଜ ପ୍ରତିଷ୍ଠା ହେବ। ଏହି ଜିଲ୍ଲାରେ ମେଡିକାଲ କଲେଜ ସ୍ଥାପନ ପାଇଁ ପୂର୍ବରୁ ଦାବି ହୋଇଆସୁଛି। ଏହା ସରକାର ବିଚାର କରୁଛନ୍ତି। ଖୁବ୍ ଶୀଘ୍ର ଜିଲ୍ଲାବାସୀଙ୍କୁ ଖୁସି ଖବର ମିଳିବ। ରାୟଗଡ଼ା ରେଳ ଡିଭିଜନ ଭିତ୍ତିପ୍ରସ୍ତର ସ୍ଥାପନ କାର୍ଯ୍ୟକ୍ରମରେ ଅତିଥି ଭାବେ ଯୋଗ ଦେଇଥିଲେ ମୁଖ୍ୟମନ୍ତ୍ରୀ ମାଝୀ। ମଞ୍ଚରେ ଅଭିଭାଷଣ ରଖି କୋରାପୁଟ ସାଂସଦ ସପ୍ତଗିରି ଶଙ୍କର ଉଲ୍ଲାକା ଓ ବିଧାୟକ ଆପଲା ସ୍ୱାମୀ କ୍ରୀଡ଼ାଙ୍କ ମେଡିକାଲ କଲେଜ ସ୍ଥାପନ ପାଇଁ ଦାବି କରିଥିଲେ। ଆଦିବାସୀ ବହୁଳ ଏହି ଜିଲ୍ଲାରେ ସ୍ୱାସ୍ଥ୍ୟ ସେବାରେ ଆବଶ୍ୟକତା ପୂରଣ ପାଇଁ ମେଡିକାଲ କଲେଜର ଆବଶ୍ୟକତା ରହିଥିବା ସମ୍ପର୍କରେ କହିଥିଲେ। ଏହାପରେ ମୁଖ୍ୟମନ୍ତ୍ରୀ ଉକ୍ତ ଘୋଷଣା କରିଥିଲେ। ପରବର୍ତ୍ତୀ ଖବର, ରାଜ୍ୟରେ ଘନ କୁହୁଡ଼ି। ରାଜ୍ୟରେ ବିଭିନ୍ନ ସ୍ଥାନରେ ଘନ କୁହୁଡ଼ି ଦୃଶ୍ୟମାନ ହୋଇଛି। ଫଳରେ ଗାଡ଼ି ଚଳାଚଳରେ ବାଧା ଉପୁଜୁଛି। ଆସନ୍ତା 8 ତାରିଖ ଯାଏ ସୁନ୍ଦରଗଡ଼, ଢେଙ୍କାନାଳ, କଟକ, କୋରାପୁଟ, କନ୍ଧମାଳ ଓ କଳାହାଣ୍ଡି ଜିଲ୍ଲାର 1ରୁ 2ଟି ସ୍ଥାନରେ ଘନ କୁହୁଡ଼ି ଦୃଶ୍ୟମାନ ହେବ। ଆଗାମୀ 4 ଦିନ ପର୍ଯ୍ୟନ୍ତ ତାପମାତ୍ରାରେ ବିଶେଷ ପରିବର୍ତ୍ତନ ହେବ ନାହିଁ। ଏହାପରେ 2ରୁ 4 ଡିଗ୍ରୀ ପର୍ଯ୍ୟନ୍ତ ତାପମାତ୍ରା ବୃଦ୍ଧି ପାଇବା ନେଇ ପାଣିପାଗ ବିଭାଗ ପକ୍ଷରୁ ପୂର୍ବାନୁମାନ କରାଯାଇଛି। ଅନ୍ୟପଟେ ଡିସେମ୍ବରରେ ଦକ୍ଷିଣ ଉପଦ୍ୱୀପରେ ହୋଇଥିବା ବର୍ଷା 23 ବର୍ଷରେ ସର୍ବାଧିକ ବୋଲି IMD ପକ୍ଷରୁ ସୂଚନା ମଧ୍ୟ ମିଳିଛି। ଖବର, ହସୁଛି ଟମାଟୋ, କାନ୍ଦୁଛି ପିଆଜ। 6 ଦିନରେ ଟମାଟୋ ଦର 9 ଟଙ୍କା ହ୍ରାସ। ଭାରତୀୟ ଅନଲାଇନ୍ କମ୍ପାନୀ କ୍ରିସିକଲ୍ ରିପୋର୍ଟ ମୁତାବକ ଡିସେମ୍ବର ମାସରେ ଘରୋଇ ବ୍ୟଞ୍ଜନର ଦାମ 3% କମିଛି। ଆଳୁ ଟମାଟୋ ଦର କମିବା କାରଣରୁ ଏହି ପରିବର୍ତ୍ତନ ଦେଖିବାକୁ ମିଳିଥିଲା। ଜାନୁଆରୀରେ ମଧ୍ୟ ଆଳୁ ଏବଂ ବିଲାତି ଦାମ କମ୍ ରହିବା ନେଇ ଆକଳନ ରହିଛି ଏହି ଆନାଲିଟିକ୍ କମ୍ପାନୀ। ଜାନୁଆରୀରେ ଆଳୁ ଟମାଟୋ ରେଟ୍ 3 ଟଙ୍କାରୁ 9 ଟଙ୍କା ପର୍ଯ୍ୟନ୍ତ କମିଛି। ମିନିଷ୍ଟ୍ରି ଅଫ୍ କଞ୍ଜ୍ୟୁମର ୱେବସାଇଟ୍ ଆଧାରରେ ଦିଲ୍ଲୀରେ ଆଳୁ ଦର 10% କମିଛି। ଡିସେମ୍ବର 31 ତାରିଖରେ ରାଜଧାନୀ ଦିଲ୍ଲୀରେ ଆଳୁ ଦର 30 ଟଙ୍କା ଥିବାବେଳେ ଜାନୁଆରୀ 6 ତାରିଖରେ ଏହାର ଦର 27 ଟଙ୍କାରେ ପହଞ୍ଚିଛି। ସେହିପରି ବିଲାତିର ଦରରେ ହ୍ରାସ ଘଟି ଏହା 33 ଟଙ୍କାରେ ପହଞ୍ଚିଛି। ଆଳୁ ଟମାଟୋ ଶସ୍ତା ହୋଇଥିବା ବେଳେ ପିଆଜ କିନ୍ତୁ ମହଙ୍ଗା ରହିଛି। ଡିସେମ୍ବରରେ ପିଆଜ 31 ଟଙ୍କା ଥିବାବେଳେ ଏବେ 40 ଟଙ୍କାରେ ପହଞ୍ଚିଛି। ରିପୋର୍ଟ ମୁତାବକ ମଧ୍ୟପ୍ରଦେଶ, ମହାରାଷ୍ଟ୍ର ଓ ଗୁଜରାଟରେ ନୂଆ ଆଳୁ ଓ ଟମାଟୋ ଆସିବା ଯୋଗୁଁ ଦର କମିଛି। ଖବର, ଓଡ଼ିଶାକୁ ଆଳୁ ଯୋଗାଣ ବନ୍ଦ କଲେ ମମତା, ପୁଣି ବଢ଼ିଲା ଦର। ପଶ୍ଚିମବଙ୍ଗ ମୁଖ୍ୟମନ୍ତ୍ରୀ ମମତା ବାନାର୍ଜୀ ପୁଣି ଥରେ ଓଡ଼ିଶାକୁ ଦେଇଛନ୍ତି ଆଳୁ ଝଟକା। ପୁଣି ମମତା ଓଡ଼ିଶାକୁ ଆଳୁ ଯୋଗାଣ ବନ୍ଦ କରିଛନ୍ତି। ଫଳରେ ରାଜ୍ୟରେ ବିଭିନ୍ନ ବଜାରରେ ଆଳୁ ଦର ବୃଦ୍ଧି ପାଇଛି। ଗତ 4 ଦିନ ହେଲା ପଶ୍ଚିମବଙ୍ଗ ସରକାର ସୀମାନ୍ତରେ ଓଡ଼ିଶାକୁ ଆଳୁ ଗାଡ଼ି ଛାଡ଼ୁନଥିବାରୁ ରାଜ୍ୟ ମଧ୍ୟକୁ ପର୍ଯ୍ୟାପ୍ତ ଆଳୁ ଆସିପାରୁନାହିଁ। ତଥାପି ଓଡ଼ିଶା ବେପାରୀ ଚୋରାରେ ଝାଡ଼ଖଣ୍ଡ ରାଜ୍ୟ ସୀମାନ୍ତ ଦେଇ ଓଡ଼ିଶାକୁ ଆଳୁ ଆଣୁଛନ୍ତି। ଦୈନିକ ଆଇଗିଣିଆ ଆଳୁ ଗଦିକୁ ପ୍ରାୟ 40ରୁ 50 ଟ୍ରକ୍ ଆଳୁ ଆସେ। ଏବେ ଦୈନିକ 7ରୁ 8 ଟ୍ରକ୍ ଆଳୁ ଆସୁଛି। ଉତ୍ତରପ୍ରଦେଶରୁ ଆଳୁ ଯୋଗାଣ ସ୍ୱାଭାବିକ ଥିଲେ ହେଁ ସେଠାରୁ ଆଳୁ ପହଞ୍ଚିବାରେ ବିଳମ୍ବ ହେବା ସହ ପରିବହନ ଖର୍ଚ୍ଚ ଅଧିକ ଦେବାକୁ ପଡ଼ୁଛି। ଏହି କାରଣରୁ କିଛି ଦିନର ବ୍ୟବଧାନ ପରେ ଆଳୁ ଦର ପୁଣି ବଢ଼ିଛି। ଆଇଗିଣିଆ ଆଳୁ ଗଦିରେ ଉତ୍ତରପ୍ରଦେଶ ଆଳୁ କୁଇଣ୍ଟାଲ ପିଛା 2400 ଟଙ୍କା ଏବଂ ପଶ୍ଚିମବଙ୍ଗ ଆଳୁ କୁଇଣ୍ଟାଲ 2500 ଟଙ୍କା ରହିଛି। ପାଇକାରୀ ମୂଲ୍ୟ 24ରୁ 25 ଟଙ୍କା ଥିବାବେଳେ ଖୁଚୁରା ଆଳୁ କିଗ୍ରା 40 ଟଙ୍କାରେ ବିକ୍ରି ରହସ୍ୟକୁ ନେଇ ପ୍ରଶ୍ନବାଚୀ ସୃଷ୍ଟି ଚାଲିଛି। ବେପାରୀ ମନ ଇଚ୍ଛା ଚଢ଼ା ଦରରେ ଆଳୁ ବିକ୍ରି କରୁଛନ୍ତି। ଯଦି ପାଇକାରୀ ଦର 24ରୁ 25 ଟଙ୍କା ରହୁଛି ତେବେ ବେପାରୀ କିଗ୍ରା ପ୍ରତି 5 ଟଙ୍କା ଲାଭରେ ବିକ୍ରି କରିବା କଥା, କିନ୍ତୁ ବେପାରୀମାନେ 40 ଟଙ୍କାରେ ବିକ୍ରି କରୁଛନ୍ତି। ପରବର୍ତ୍ତୀ ଖବର, ନେପାଳରେ ଶକ୍ତିଶାଳୀ ଭୂମିକମ୍ପ, ମୃତ୍ୟୁ ସଂଖ୍ୟା 30ରୁ ଅଧିକ। ନେପାଳରେ ମଙ୍ଗଳବାର ସକାଳେ ଅନୁଭୂତ ହୋଇଥିବା ଶକ୍ତିଶାଳୀ
ଭୂକମ୍ପରେ ଏଯାଏ ପ୍ରାୟ 30ରୁ ଅଧିକ ଜଣଙ୍କ ମୃତ୍ୟୁ ହୋଇଥିବା ଖବର ସାମ୍ନାକୁ ଆସିଛି। ସକାଳେ 6:35ରେ ଅନୁଭୂତ ହୋଇଥିବା 7.1 ତୀବ୍ରତାର ଶକ୍ତିଶାଳୀ ଭୂମିକମ୍ପ ଲଗାତାର 7 ଥର ଅନୁଭୂତ ହୋଇଥିଲା। ଏଥିରେ ଅନେକ ବୃହତ୍ତକାୟ କୋଠା ଭୁଶୁଡ଼ିବାର ଏହା ତଳେ ଚାପି ହୋଇ 30ରୁ ଅଧିକ ଜଣଙ୍କ ମୃତ୍ୟୁ ମଧ୍ୟ ହୋଇଛି। ଏହା ମଧ୍ୟରେ ଭଗ୍ନାବଶେଷ ତଳେ ଅନେକ ଚାପି ହୋଇ ରହିଥିବା ବେଳେ ସୂଚନା ମିଳିଛି। ଫଳରେ ମୃତ୍ୟୁ ସଂଖ୍ୟା ଆହୁରି ବଢ଼ିପାରେ ବୋଲି ଅନୁମାନ କରାଯାଇଛି। ଉଦ୍ଧାରକାରୀ ଦଳ ଘଟଣାସ୍ଥଳରେ ପହଞ୍ଚି ଉଦ୍ଧାର କାର୍ଯ୍ୟ ଆରମ୍ଭ କରିଛନ୍ତି।